ଗୋଟିଏ ଗାଁରେ ଦୁଇ ଡାହାଣୀ ରହୁଥିଲେ। ସେ ଦୁଇ ଡାହାଣୀ ବହୁତ ସାଙ୍ଗ ଥିଲେ। ସେ ମାର୍କେଟ ଯାଇଥିଲେ। ମାର୍କେଟରୁ ଫେରିଲା ବେଳେ ରୁମ୍କୁ ଗୋଟେ ବାଳୁଙ୍ଗା ଟୋକା ତାଙ୍କୁ କମେଣ୍ଟ ମାରିଲା। ଏ ନାଲି ଆଉ ଧଳା, ଆଡ଼େ ଆସ ମୋ ପାଖକୁ ଆସ। ଜଣେ ପିନ୍ଧିଛି ଜିନ୍ ପ୍ୟାଣ୍ଟ ଆଉ ଜଣେ ଫ୍ରକ୍, ଜଣେ ପିନ୍ଧିଛି ଟି ସାର୍ଟ ଆଉ ଜଣେ ହାଫ୍। କୁଆଡ଼େ ଯାଇଥିଲ ଏତେ ସଜବାଜ ହେଇ? ଆଉ ଆମ ଆଡ଼େ ଟିକେ ଦେଖ, ଆମେ ବି କମ୍ ନୁହଁ ମ। ଦେଖୁଛ କି ଷ୍ଟାଇଲରେ ବସିଛି, ଆଉ ପୁରା ଚୋଖା ଟୋକାଟା ମୁଁ। ଯଦି ତମ ଭିତରୁ କେହି ଜଣେ ସେଟିଂ ହେଇଯାଆନ୍ତା ମୋ ପାଇଁ, ତାହେଲେ ତ ମୋ ଲାଇଫ୍ ପୁରା ବନିଯାଆନ୍ତା। ଆଉ ବହୁତ ସୁନ୍ଦର ତମେ ଲାଗୁଛ। ତମ ଭିତରୁ କାହାକୁ ମ୍ୟାରେଜ କରିବି ସେଇଟା ମୁଁ ଭାବୁଛି। ହଁ ନ କହିଲେ ଜବରଦସ୍ତ ନେବି, ଆଉ ଯଦି ହଁ ମାରିଦେଲ ତ ସୁନା ପିଲା। ଆଉ ଏଇ ଜୋତାରେ ବାଡ଼େଇବି ଜାଣିଛୁ? ତୁ ମତେ ଚିହ୍ନିନୁ ବୋଧେ? ତୁ କଣ ଭାବୁଛୁ କି ଆମକୁ? ଏକଲା ଦେଖିକି ଆମକୁ କମେଣ୍ଟ ମାରୁଛୁ? ଛାଡ଼ିଦେ ମୁଁ ଭାବୁଛୁ ତତେ? ତୋ ଭଳିଆ ପିଲା କେତେ ଦେଖିଛୁ ଆମେ, ହେଲା? ଗୋଟେ ଗୋଟେ ଚଟକଣିରେ ନୋଟିଏ ଲେଖା ପାଣି ପିଇଯିବେ। ଯିବୁ ନା ଆମେ ଦି ଜଣ ଏକାଥରେ ଛେଚି ଦମୁ। ନିଜକୁ କଣ ଶାହରୁଖ ଖାନ ପୁଅ ଭାବୁଛୁ କିରେ? ଦାଢ଼ି ଚୁଟି ରଖିଦେଲେ କଣ ହିରୋ ହେଇଗଲୁ? ସେଠୁ ସେ ବାଳୁଙ୍ଗାଟି ନାଚିବାକୁ ଲାଗିଲା। ଆଉ କ'ଣ ପାଇଁ ନାଚିଲା ସେ ବି ନିଜେ ବୋଧେ ଜାଣିନଥିଲା। ଏଇ ଗାଳି ତାକୁ ଭଲ ଲାଗିଲା କି ଗାଳି ଶୁଣିକି ତାର ଅଭ୍ୟାସ ହେଇଛି ତାକୁ ଭଲ ଲାଗିଲା, ସେଟା ତ ସେ ବାଳୁଙ୍ଗା ହିଁ କହିବ। ଆରେ ରେ, ଏଟା ତ ମୋର ନୀତିଦିନିଆ ଘଟଣା। ଏମିତି ମତେ ସବୁ ଝିଅ କହନ୍ତି, ହେଲେ ମୋର କିଛି ଫରକ ପଡେନି। ତମ ପରି ସୁନ୍ଦରୀଙ୍କଠୁ ଗାଳି ଶୁଣିବା ମତେ ବହୁତ ଭଲ ଲାଗେ। ତତେ ଗାଳି ଶୁଣିବା ଭଲ ଲାଗେ, ହେଲେ ମାଡ଼ ଖାଇବା ଭଲ ଲାଗେ ନା? କହ। ଏମିତି ଆମେ ମାରିମୁ ତୁ କେବେ ଭାବି ନଥିବୁ। ଆଉ ଆମ ମାଡ଼ ଖାଇବା ଦୂର କଥା, ଆମ ଚେହେରା ବି ଦେଖିଲେ ନା ତୁ ଡରି ଡରି ମରିଯିବୁ ଏଇଠି। ସୁନ୍ଦରୀ, ଆଉ ପୁଣି ତମର ଗୋଟେ ଚେହେରା ଅଛି କି? ଏତିକି ଚେହେରା ତ ମତେ ପାଗଳ କରିଦେଇଛି। ଆଉ ପୁଣି କୋଉ ଚେହେରା ଦେଖେଇବ? ଆଉ ଦେଖାବ ଯଦି ଦେଖାଅ। କୋଉ ଚେହେରା ଦେଖେଇବ ଦେଖାଅ। ଡରନି, ଦେଖାଅ। ମୁଁ ତମ ଚେହେରା ଦେଖିବାକୁ ବହୁତ ବ୍ୟାକୁଳ। ଦେଖାଅ ତମର ସେଇ ଅପୂର୍ବ ଚେହେରାକୁ। ଦେଖାଅ ମୋର ସୁନ୍ଦରୀ ତମ ଚେହେରା। देख मोर चेहरा। कौन हैला? एमिति मुंड माड़ी तले पड़ी जाउछु कौन? ए चेहरा देखिबुनी? सुंदरी सुंदरी डाकुथुलु, बाहबु कहथुलु, देख एबे आ बाहबु आ जाउछु कुआडे? ए अरे पळेला रे। अरे कौन लाइक तो? Please like and subscribe Horror channel. और चल घर को जा, बहुत लेट हेलानी। अब ए रूप चेंज कर हला। ए रूप जे देखो से मर जियो। जानिलु तोरा जे एमिति रूप बाहर करिया नथिला। तो एमिति रूप बाहर करछु जदि लोक माने देखिबे कोन कहबे? से लोकडा हला कहबन समस्त नारे। एमिति रूप बाहर करिया नथिला। जदि हमु केते से चिनि दबो ए रूप ए गाडा में बहुत खुशी रहछनी। केही हमु जानि ना के जाय। कारण हम रूप हम बाहर करते पदारे। आ तू जदि एमिति बाहर करिबो ताले कोन हबो? ए गाडा में बहुत खुशी रहछनी। कुकुडा छेड़ी चढ़ाई चुरगुणी जेते जा मन करछनी खाउछनी। केही जानि पारुनांती। तू कहूछु जे मु सुनुची ठीक कथा। सेते बेले जेते से कमेंट करूथला सेते तो पाटे तो किछ प्रश्न नथला। केमिति कमेंट करूथला, केमिति कोन कहूथला जानिछ तो? जदि मैं रूप बाहर न करथि ना ताले से मते टाणी टाणी लिखा बा हो बोली। से केते नंबर पाळंगा तू जानि न बोते ताको, हला? से तो ऊपर नजर तो पके नथला, मो ऊपर नजर पकेथला। से मते ही बा आइतंदा, कारण तो ठार मु बेसी सुंदरी, हला? आउ सेति पे से मो ऊपर नजर पकेथला। सेति पे एमिति रूप बाहर करिया मते पहिला। हां कि तू तो सुंदरी मु भला घरे जानि छला। आउ एते सुंदरता देखानी तो मो को देखले छाप पकाउ तुमर मन होबन। केबे आईना जाई मो देखिछु तोरा देखाउ तू डाहाणी कोठी जा। डाहाणी तू सुंदरी होबार चेष्टा करनी। से रूप बदले देले तू बदले जीवनी, हला? तोरे एई रूप ही तोर प्रकृत रूप। आकु नै बंचिया सीखी। आउ तू मनुष्य रूप नै कि बंचिया सीखनी। कारण से रूप आज चली कि नै, बुझिलु? हाँ मु बुझुची। मोर ए रूप आज चली कि नै। मु सुंदर नुह, हला? आ किछ कहबु? हेले से टाइम रे मतर मोर किछ अन्य उपाय नथिला। मते मो रूप को फेरियार निहाती थिला। कारण से पिला जेमिति किसी ना किसी करिथंदा आ बहुत हैरान करथंदा हमको। सेति पई मु एमिति कली। तते यदि भल नाउनी मु ताले कोन करिवि?
ଯଦି ତୋତେ ଭଲ ଲାଗୁନି ତୁ ମୋ ଠାରୁ ଦୂରେଇକି ରହ ହେଲା। ମୋ ସାଙ୍ଗରେ ଆଉ କଥାବାର୍ତ୍ତା କରନି, ବୁଝିଲୁ। ଯଦି ସେ ପିଲା କେବେ ଆଉ ଦେଖା ହୁଏ ମୁଁ ତାକୁ ବହୁତ ହଇରାଣ କରିବି ହେଲା, ଆଉ ତାକୁ ପୁରା କନ୍ଦେଇବି। କାରଣ ସେ ପିଲା ଉପରେ ମୋର ବହୁତ ରାଗ। ସେ ମୋତେ ବହୁତ କିଛି କହିଛି ହେଲା, ତତେ କିଛି କହିନି ନା। ତୋ ଇଚ୍ଛା ତୁ ଯାହା କରୁଛୁ କର, ମୋ ଇଚ୍ଛା ମୁଁ ଯାହା କରିବି ହେଲା। ଆଉ ଥରେ ଯେବେ କେବେ ସେ ଦେଖା ହୁଏ କୋଉ ଝିଅକୁ କମେଣ୍ଟ ମାରୁଥିବାର, ମୁଁ ତାକୁ ଜିଅନ୍ତା ସେଠି ଚୋବେଇ ଚୋବେଇ ଖାଇଦେବି। ତୋର କିଛି କହିବାର ଅଛି କହ, ତୋ କାମ ତୁ କର, ମୋ କାମ ମୁଁ କରିବି ହେଲା। ଏମିତି ସବୁ କଥା ଶୁଣି ଦ୍ୱିତୀୟ ଡାଆଣୀଟି ରାଗିକି ଚାଲିଗଲା ଅନ୍ୟ ଏକ ରୁମକୁ, ମନ ଇଚ୍ଛା କିଛି କହି କହି। ଆରେ ହେ, ଏ ନିଜକୁ କଣ ଭାବୁଛି କି ରେ? ନିଜକୁ ତ ଭାବୁଛି ଗୋଟେ ଡାହାଣୀ ମାନଙ୍କର ରାଣୀ ଆଉ। ଇଏ କଣ ମତେ ଭାବୁଛି କି? ଇଏ ବି ମତେ ଚିହ୍ନିନି ହେଲା। ସେ ପିଲାକୁ ଦେଖିବା କେମିତି ମାରିବ। ମୁଁ ତାକୁ ପସନ୍ଦ କରୁଛି, କାରଣ ଏ ଡାହାଣୀଟାକୁ କିଏ ବାହା ହବ? ସେ ପିଲା ଯଦି ବାହା ହେଇଯାନ୍ତା ତାହେଲେ ମୁଁ ବହୁତ ଖୁସିରେ ରହନ୍ତି। କେବେ ବି ଏ ଡାହାଣୀ ରୂପକୁ ଆସିବାକୁ ମତେ ପଡ଼ନ୍ତାନି। ମୋ ରୂପ ବଦଳେଇ ତା ପାଖରେ ସବୁଦିନ ପାଇଁ ଖୁସିରେ ରହନ୍ତି, ଆଉ ଏ ଡାହାଣୀ ପାଖରୁ ବି ଦୂରେଇ ରୁହନ୍ତି। ଏ ଡାହାଣୀ କାହାର କେବେ ମଙ୍ଗଳ ଚାହେଁନି, ଅମଙ୍ଗଳକାରୀ ଡାହାଣୀଟା ଲୋକମାନଙ୍କୁ ଡରେଇବା ଶିଖିଛି। ଆଉ ଚ୍ୟାନେଲକୁ ସବସ୍କ୍ରାଇବ କର ହେଲା।